ပါတယ်ဒီမနက်တရားလေးကိုလေးသမ်းမှမှမျက်နှာထားတင်းတင်းနဲ့ဟောခြင်းတယ်ဒါပေမဲ့အားလုံးရဲ့စိတ်တွေကနွမ်းနေလို့ပြုံးပြုံးလေးပဲဟောမယ်ပထမတစ်ချက်တယောက်တည်းမနေပါနဲ့ဒုတိယတစ်ချက် worry and sorry ဒီနေ့ကျမ်းစာထဲမှာတမန်တော်ကြီးတွေဟာမျှော်လင့်ချက်မဲ့စွာနဲ့တယောက်တည်းနေဖို့ကြိုးစားခဲ့ကြပါတယ်ခွတ်တယောက်ခွတ်တော်ကတော့တတိယအကြိမ်မြောက်ကိုထင်ပြပြီးတော့အဖို့လုပ်ခဲ့ပါတယ်မင်းမနက်ဆောင်ချက်ကျွေးခဲ့သေးတယ်ကိုရန်စင်တဲ့အထက်တန်းကျောင်းမှာအထက်ကကျောင်းဘုရားဆောင်ကိုရင်ဘုရားနဲ့တောင်တကုန်အိတ်ဆိုင်စီသာသနာမြောက်ကလာသာသနာဒလနဲ့ရွှေကုံဖျားနာကအစင်ကျွန်းကံတော်မင်း စင်အဲ့အတွက်မင်္ဂလာတော့ဒီကင်ဘုရားနဲ့ဖာတီမာဘုန်းကြီးဘုရားနဲ့စင်ကျူရန်ကင်းအဲ့ဒီရန်ကုန်အတွင်းမှာကြာခဲ့တဲ့အတွေ့အကြုံတွေရရန်ကုန်အပြစ်ပတ်သာသနာတွေမှာကြာခဲ့တဲ့အတွေ့အကြုံရသတိထားမိတာကပါလဲဆိုတော့တချို့ဘာသာတွေခင်ဗျားအိမ်မှာတယောက်တည်းနေရအခြေအနေရအကြောင်းအမျိုးမျိုးကြောင့် သာသမီတွေမြင်းမြစ်တရားအလုတ်သွားကြတကြီးရိုးရိုးရအိမ်မှာတယောက်တည်းနေရချစ်စွာပါသူသင်ဘွားမှာတစ်ခါတစ်ခါတယောက်တည်းနေရတတ်ပါတယ်အကြောင်းအမျိုးမျိုးကြောင့်ပတ်သက်လက်ဒီကတိထဲမှာလင်းနေရှိပါပြီတာဝန်ကြတာအခန်းချက်ကြီးထဲမှာတယောက်တည်းနေရတာပတ်သက်တယောက်တည်းနေရလို့တယောက်တည်းနေခဲ့မယ်ဆိုရင်ယူသွားတာကြာပြီတယောက်တည်းမနေနဲ့ တယောက်แท้ဖြစ်နေအောင်ဖះနဲ့နေပါဖះကိုယ်တိုင်ကအဖို့လောက်ချင်တာအခုလို့အချိန်နေဆိုးနေကြတယ်မှာတယောက်แท้မနေမိပါနဲ့မနေမိပါစေနဲ့ယူသွားမှာဆိုလို့နံပါတ် 1 worry and sorry စိတ်မကောင်းဘူးပြစ်တင်နေဝေဖန်နေ ရှုတ်ချပါတယ်ဆိုပြီးအဲ့ဒီစကလုံးတွေနဲ့ကုလသမဂ္ဂကတိုင်ပတ်တာမြေပြင်းမှာတကယ်ခံစားလိုက်ရတဲ့ယူကရိန်းသမ္မတကအဲ့ဒီကုလသမဂ္ဂကုလသမဂ္ဂဆိုတဲ့အဖွဲ့အစည်းကိုဖယ်လိုက်ချမ်းပါဗျာဖျက်လိုက်ချမ်းပါမခံစားနိုင်တော့လာကကောင်းကောင်းလေးယူပြီးတော့စိုးရိမ်နေပူပန်နေဒါမှမတက်လာတော့ အခုလိုအခြေအနေကြမှာကားလိုက်မော်ကခွတ်တော်မေးခဲ့သလိုချက်စွာသာပါသူသင်လဲမေးနေနိုင်တယ် My God, why have you forsaken me? ကိုရောဖျားတားကိုဘာလို့အဲ့လိုပြစ်ထားရတာလဲသမီးကိုဘာလို့အဲ့လိုပြစ်ထားရတာလဲမေးနိုင်တယ်မေးလဲမေးခြင်းစရာဖြစ်တယ်အဲ့ဒီအတွက်ဖာတဲ့အဖြေလေးတစ်ခုယူလာတယ်စကလုံးလေးတစ်လုံးနဲ့ အဲ့ဒီမေးခွန်းတွေအားလုံးရဲ့အဖြေစကလုံးလေးကတော့ Easter is the answer to such questions. သင်တို့မေးခြင်းတွေတော့မေးခွန်းများရဲ့အဖြေဟာ Easter ပါ။ဘာသူတယောက်ရေးတင်ထားတယ်သူ့စကားလားသူများစကားလားတော့မသိဘူး။ဂျူးချောက်တန်းကိုတတ်ပလိုက်တာထိုင်ကြည့်နေတဲ့ကဘာကြီးစီကသင်ဘာများမျှော်လင့်ခြင်းလို့လဲတဲ့။ လောကကြီးကဘာကြီးဆိတ်မချရဘူးမယုံရဘူးအမှန်တရားနဲ့သေခြင်းတရားအောင်မြင်ခဲ့တဲ့ဖေဟာနှိုက်တာကျွန်တော်တို့အတွက်မျှော်လင့်ရပါဣစရေလကလွယ်လို့အဲ့ဒီစကလုံးကလွယ်လို့ဘာတဲ့နောက်ထပ်နှစ်သိမ့်အားပေးစရာစကလုံးလည်းမရှိတော့ပါဘူးနည်းနည်းလေးတော့ထပ်ဖြည့်ပြောမယ် လူတွေသေနေတာကိုပျော်နေတဲ့နိုင်ငံမိလာတာကိုများအထူးအဆန်းလုပ်ပြီးပျော်နေတဲ့နိုင်ငံဒီနိုင်ငံကြီးတွေကစကိုင်းတိုင်းလောလောလတ်လတ်ဖြစ်သွားတာဒီမနက်သတင်းရဆို 165 ရောက်သေးသွားပြီတဲ့
Father Soso appeared as a galone to long appear. Sakai time, I'm waving or pulling pill at it. Pulling a little by his garneway, a sunk up on me. The Kazu Shimmy and I go appoint a prayer, think when you get it, and you the meat prayer. သူတို့ကတော့သခင်ယေရှုရဲ့တပည့်တော်တွေစီဝမ်းသာအားရပြေးပြီးတော့ပြောခဲ့တယ်ကြံတဖွဲ့ကတော့သင်ကြိုင်းဆောင်တွေကြောက်ရွံ့မှုနဲ့ယဟန်အကြီးကြီးကိုပြောခဲ့တယ်တည်တည်ကြီးနဲ့ပြောင်းလဲလိုက်တာကတော့ယေရှုရဲ့အလောင်းကိုသူ့တပည့်တွေခိုးယူတယ်လို့သတိရလန့်လိုက်တာယဟန်အကြီးကြီးဘာလို့လိန်ကိုင်းတာလဲပထမအချက်ရှင်ပြန်ခြင်းဆိုတာကိုသူတို့လက်မခံလို့ပါဒုတိယအချက်လူတွေကရှင်ပြန်တဲ့ယေရှုရဲ့နောက
มันเดียวกูเปลี่ยนในใจว่าสิมารียามารีนี่น่าก็เยซูติลูกวันนี้ปุ๊บสุดนี่ก็ยุ่งมากอ่ะลองบ้านมันตัวยาโรปูบีโรปุ๊บสุดตัวก็ยาวเอชาร์เลยพยายามก็ตัวกูหนักอยู่หนักเนี่ยเงาลีบวากันเลยเกตินปีกันลูกยันเปลี่ยนนี่ก็ได้ไม่คลีบอ่ะโดดอะกูงูดีเนี่ยเจ้าตรงนี้แล้วมากันมีทะเลสันตะกงกูมองทุ่งไม่ละ ตัวมาเบี้ยมาวันยันนี่เด็กเชิงมาพยายามก็กูเดียวลูกพี่เดียวลูกมีคู่อากูสวัสดิ์เช่นนี้เลยไหมลูกต้องแต่จิ๋วยาวอะไรพยายามก็เลยไม่ดีลูกตัวมากูนกเสกขอไล่ตัวพี่เอาเรื่องลมีท่าเข้ามาแต่เพื่อนมีมาวะพยายามเสียงก็เดียวเช่นสิ่งนั้นไม่กูตีเลยใส่หัวใจเลยเช็ดเรื่องสุดาคงอายุเสียวะ มีไม่รู้มติราวาชิกาเมนามาวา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 มาเจ้าเนี่ยโอ้ปีลาดิเช่นสาดาลีเรกาลูกเอ็มากูตัวเด็ดเว้นนั่นนับป้าเนี่ยดูพยายามเสียงอาชีนี่เกิดตัวไม่ยังมีเกี่ยวมติเกี่ยว ปามอกูเพื่อช่วยได้เช่นจ้ามาพยายามพิจารณาตีเลยยาเรื่องนี้ยาวบ้างไม่สวยตีเย็บมาพยายามชีวาเรตีเย็บมีบ้านยิ่งกูเรไม่สวยก็จะเส้นพยายามกูเลยช่วยไหนมาเรตีเชียดูตีมองตียาดูมาเลยพยายามกูช่วยไหนมาเรตีขันซาจีบ้าพยายามก็ไม่น่ามาบ้างไม่ยังมีลมตีแล้วบ้าง ที่นู้นนั่นยังจะมาสิลูกพยายามเชื่อใจมึงเราไปกู้เทมเปียร์ไปเปลี่ยนเลยสิลูกยังบอกว่ามาลูกส่งเนี่ยก็จะคู่ป่าวเว้นเพื่อป่าเลยมีด้าสุจันมาสิวายุทธ์สัตว์เป็นปูมีเรนเนี่ยเปลี่ยนนี่เรื่องล็อกอะไรเรื่องมาเต็งกูเรื่องมาทำยังไงสาวิตอกกับเก่งสินเรื่องยังจะนี่เรื่องพูดเดียวกูเต็งรู้ตัวเองก็อาจารย์นี่จะมาไม่เป็นช่วยสิมาช่วยสิมาอาณาสิมาใส่ฉันนาระมาหกบ่าว พยายามใช่ไหมใช่ฉันนาระบ้างพยายามใช่ยังได้รู้ป่ะพยายามตัวนี้ดูสิเจมองไหนสุดเลยโลกนี้ใหญ่ลูกเลี้ยงยังไม่ได้พิชเช่ยังต้องมุยากันเลยแต่ในกรุงเยซูน่าไล่ลาลูกวันวันสาลังนี่เรื่องสาลังนี่จะมาปั้มมือกูปั้มยาเปิดดู ลาซูเตโลปุสเวนเนียเจงพยายามเล่าแล้วเนาะชิมยังยังสุราเนี่ยปุ่นยังตะเคียนแต่เจ้าพยายามมาเสียยังต้องมุยาวอะไรไหมถึงในเปิดทุ่งอาพันทวายเอาลูกพี่เราจะช้าสุดก็เส้นมาป่าไปไม่ไล่เขยจ้าตัวอากูยงจีเรียเยซูกับเตวีสุรตัวเรียแต่ไม่วันจังเปลี่ยนลงเนี่ยจ้าได้ไหมงามไม่เอา พยายามเปลี่ยนเนี่ยชาเลยมางานหรือไม่อะไรพยายามเปลี่ยนมาตีหลาจ้ะพยายามสกัดกูยงจีเล็กขันพี่น่าท่องเนี่ยเชิงสุเจสุริยามาบ้าชิสวาโลบาดูอันยูรุกูให้เปลี่ยนมาเปลี่ยนเนี่ยพยายามสกัดเลยน่าท่องจ้าโอ้